ວ່າມັນເປັນພີ່ເປັນນ້ອງກັບຄົນໄທ ມັນສ້າງຄວາມນິຍົມ ມັນຍົວະໃຫ້ເຈົ້າໃຫ້ນາຍນີ້ຫຼົງກົນມັນ ແລ້ວມັນວາງແຜນຕະຫຼົບຫຼັງພີ່ນ້ອງ. ບັກຄອມມິວນິດລາວແດງວາງແຜນຕະຫຼົບຫຼັງ. ແຜນການຍຶດອີສານນັ້ນຍັງບໍ່ຢຸດຢູ່ ລາວແດງນັ້ນນະ. ມັນວ່າຊິໃຫ້ຄົນອີສານນີ້ປີ້ນລະບອບການປົກຄອງໃດ໋ພີ່ນ້ອງ. ອັນນີ້ຂ້າພະເຈົ້າໄດ້ຟັງມັນເວົ້າ ໄດ້ຟັງມັນອະທິບາຍມາແລ້ວຈັ່ງມາເວົ້ານີ້ນະ. ຂ້າພະເຈົ້າຢັ້ງຢືນໄດ້. ແຕ່ພີ່ນ້ອງຄົນໄທ ຫຼື ລັດຖະບານໄທ ຫຼື ເຈົ້າໜ້າທີ່ໄທ ຈະຟັງຈະເຊື່ອເລື່ອງຂອງທ່ານ. ສ່ວນຫຼາຍເຂົາຊິບໍ່ເຊື່ອ ເຂົາກໍຊິບອກວ່າເປັນໄປໄມ່ໄດ້. ແຕ່ວ່າການໂຄສະນາຊວນເຊື່ອ ການເຄົ້າຄົນນີ້ ເຂົາເຄົ້າເລິກໆ ເຄົ້າແບບແນບນຽນ ເຄົ້າແບບແນບນຽນທີ່ສຸດ. ຈົນເຖິງມັນເວົ້າວ່າ ບົວໄມ່ໃຫ້ຊ້ຳ ນ້ຳໄມ່ໃຫ້ຂຸ່ນພຸ້ນແຫຼະ. ມັນເຄົ້າແບບນັ້ນພຸ້ນແຫຼະ ເຄົ້າຈົນເຈົ້າເຊື່ອວ່າລາວນີ້ຈະເລີນເດ້. ເຫັນບໍ່ ເຂົາມີລົດໄຟເດ້. ຄັນເຈົ້າຢາກເບິ່ງແປນໆກໍບໍ່ຍາກ ບັກທູເກເຕີຫັ້ນເດ້ ເຫັນບໍ່ ບັກລາວທູເກເຕີນະ. ເຈົ້າເບິ່ງໜ້າຕາມັນເປັນຄົນລາວບໍ່? ຂ້າພະເຈົ້າວ່າບໍ່ແມ່ນຄົນລາວເດ້. ເຈົ້າເບິ່ງໜ້າຕາແມ່ນຄົນໄທບໍ່? ຂ້າພະເຈົ້າວ່າບໍ່ແມ່ນຄົນໄທເດ້. ມັນເປັນຄົນຫຍັງ? ບັກລາວທູເກເຕີມັນເປັນຄົນຫຍັງ? ຖາມແມ່ນ ຖາມເຈົ້າເບິ່ງດູ ຖາມຄົນໄທທັງປະເທດ ບັກລາວທູເກເຕີນະ ມັນໄປຢູ່ເມືອງລາວ ມັນໄປເຄື່ອນໄຫວເມືອງລາວ ມັນເປັນຫຍັງ? ມັນເປັນນັກໂຄສະນາຊວນເຊື່ອ ມັນເປັນນັກເຄື່ອນໄຫວ ເຫັນບໍ່? ນີ້ ອັນນີ້ແຫຼະ ທ່ານບໍ່ຮູ້ຈັກນະ. ມີຫຼາຍຢ່າງທີ່ວ່າພວກຄອມມິວນິດມັນແຊກແຊງປະເທດໄທ ແຕ່ຄົນໄທໄມ່ຮູ້. ຖ້າໄມ່ເຊື່ອ ໄມ່ຟັງ ໄມ່ເຂົ້າໃຈ ກໍໄມ່ເປັນໄລ ຊ່ວຍໄມ່ໄດ້. ເມື່ອໃດຄົນໄທຫຼົງເຂົ້າໄປໃນນັ້ນ ແລ້ວກໍເກີດຄວາມແຕກແຍກນະ. ແຕ່ຖາມວ່າເປັນຫຍັງບັກອັງເຕີນຈັ່ງເຈດຕະນາຕົວະຄົນລາວ? ມີໃຜຮູ້ແດ່ໃນນີ້ວ່າບັກອັງເຕີນມັນຕົວະຄົນລາວໄປເພື່ອຫຍັງ? ມັນຫຼອກໄປເພື່ອຫຍັງ? ມັນບໍ່ສົງສານຄົນລາວບໍ? ມັນບໍ່ສົງສານປະເທດລາວບໍ? ມັນບໍ່ເຫັນບໍຄວາມເສຍຫາຍປະເທດລາວຈາກຄວາມຕົວະຂອງມັນຫັ້ນນະ? ຜົນລົບຜົນໄດ້ຈາກມັນຕົວະນີ້ນະ ໄດ້ຫຍັງລະ? ເປັນອາຈານຕົວະຄົນນີ້ນະ. ປານວ່າບັກຊຽງໝ້ຽງພຸ້ນນະ ບັກອັງເຕີນນີ້ນະ ແລ້ວມັນໄດ້ຫຍັງລະ? ມັນຕົວະໃຫ້ຄົນລາວໂງ່ ມັນໄດ້ຫຍັງບັກນີ້ນະ? ຂ້າພະເຈົ້າວ່າບັກນີ້ເປັນຄາດຕະກອນເດ້. ຄວາມຈະເລີນຕ້ອງມາຈາກຊາດ ພູມອາກາດ, ທຳມະຊາດ ແລະ ການສຶກສາວິຊາປັນຍາປະດິດ. ມັນບໍ່ແມ່ນແຕ່ເທົ່ານັ້ນ ບີບູນ. ຄວາມຈະເລີນນະມາຈາກຄວາມຄິດ, ມາຈາກຄວາມເຂົ້າໃຈ. ເຂົາຮຽກວ່າຄວາມຈະເລີນ. ຄົນຈະເລີນນະຄິດດີ, ທຳດີ, ປາດຖະໜາດີ. ອັນນັ້ນຄືຄວາມຈະເລີນຂອງຄວາມຄິດ. ຄວາມຈະເລີນທາງວັດຖຸຄືອະໄລ? ຄວາມຈະເລີນທາງເທັກໂນໂລຢີຄືອະໄລ? ຄວາມຈະເລີນການສຶກສາຄືອະໄລ? ມັນຕ້ອງລະອຽດໄປຂະໜາດນັ້ນພຸ້ນໃດເນີ. ລຸງນີ້ສຶກສາມາຫຼາຍຢ່າງຫຼາຍແບບ. ເທັກໂນໂລຢີ AI ເຂົາທຳຂຶ້ນມາເພື່ອຫຍັງ? ຂຶ້ນມາເພື່ອຊ່ວຍຄົນໃຫ້ຄິດໄວ ທຳໄວ. ແທນທີ່ຈະໄປເສຍເວລາກັບການນັ້ນເຮັດຢູ່ຫັ້ນນະ ເຈົ້າຕ້ອງມາເຄຍມາປັດຢູ່ຫັ້ນນະ, ແຕ່ເອົາ AI ເຂົ້າມາຊ່ວຍນີ້ ມັນຈະໄວກວ່າ ປະຢັດເວລາກວ່ານະ. ດັ່ງນັ້ນປັນຍາປະດິດນີ້ນະ ແມ່ນພວກຄອບຄົວຂອງລຸງນີ້ເປັນຄົນປັນຍາປະດິດຢູ່ແລ້ວນະ, ບໍ່ໄດ້ຂີ້ໂມ້ເດີ, ເວົ້າຄວາມຈິງ ເປັນລູກຄອບຄົວປັນຍາປະດິດ. ນີ້ແຫຼະ ຢາກໃຫ້ລູກຫຼານເຂົ້າໃຈວ່າ ປັນຍາປະດິດມັນມາຈາກການສຶກສາ, ມາຈາກປະເທດທີ່ໃຫ້ໂອກາດ. ປະເທດການາດາ, ປະເທດອາເມລິກາ ເຂົາໃຫ້ໂອກາດຄົນ, ເຂົາປົກປ້ອງຄົນ, ເຂົາປົກປ້ອງເດັກນ້ອຍຕັ້ງແຕ່ລອດທ້ອງແມ່ມາ, ລັດຖະບານປົກປ້ອງເບິດພີ່ນ້ອງໃນປະເທດອັນນີ້. ເຫັນບໍ່ລະ? ລັດຖະບານປົກປ້ອງ, ລັດຖະບານປົກປ້ອງຕັ້ງແຕ່ລອດທ້ອງແມ່ມາ. ລັດຖະບານລ້ຽງ, ລັດຖະບານດູແລ. ນີ້ຈັກໜ້ອຍກໍໄປສົ່ງຫຼານແລ້ວນີ້ນະ, 11 ໂມງນີ້ໄປສົ່ງຫຼານ, 11 ໂມງປາຍນີ້ ຊິໄປເສັງລະ, ໃກ້ຊິຈົບຮຽນແລ້ວ. ປົກປ້ອງລູກຫຼານເໝືອນດັ່ງໄຂ່. ອິບໍ່ໄດ້ ອະບໍ່ໄດ້, ຕ້ອງໃຫ້ກິນອີ່ມນຸ່ງອຸ່ນ, ຕ້ອງດູແລ, ຕ້ອງປົກປ້ອງຮັກສາ, ບໍ່ໃຫ້ໄປຫຼິ້ນໂລເລ, ໃຫ້ຮຽນໜັງສື ບໍ່ໃຫ້ດື້ ໃຫ້ອອກກຳລັງກາຍ ໃຫ້ຟັງຄວາມພໍ່ແມ່ ຟັງຄວາມຄອບຄົວ ແລະ ໃຫ້ມີລະບຽບວິໄນນະ. ອັນນີ້ຄືຄວາມຈະເລີນຂອງເດັກນ້ອຍບ້ານອັນນີ້. ການສຶກສາໃຫ້ດີ ເບິ່ງດີ ໂຮງຮຽນເບິ່ງແຍງດີ ມີອາຫານການກິນ ພໍ່ແມ່ໃຫ້ກິນອີ່ມນຸ່ງອຸ່ນ. ນີ້ຄວາມຈະເລີນ. ຄອມມິວນິດລາວແດງ ສາຍລັບລວງໃນໄທ ທີ່ພວກເຂົາພົວພັນກັນຈົນຮອດທຸກວັນນີ້. ແມ່ນ ອັນນີ້ຂ້າພະເຈົ້າເວົ້າຄວາມຈິງ ເວົ້າຄວາມຈິງ ແຕ່ຄົນໄທໄມ່ຢາກເຊື່ອ ເພາະຄົນໄທກໍຫຼົງຕົວເອງວ່າ ໄມ່ຢາກເຊື່ອວ່າຄອມມິວນິດແຊກແຊງເພິ່ນ. ຄອມມິວນິດບໍ່ໄດ້ເປັນໂຕມາເດີ ມັນລົ້ມພະອານາຈັກລາວນະ. ຂ້າພະເຈົ້າຊິເວົ້າໃຫ້ຟັງ. ລັດຖະບານລາວມີນາຍພົນນາຍພັນ ມີທະຫານ ມີຍົນຍານພາຫະນະ ມີເງິນຄຳ ມີທະຫານຫຼາຍກວ່າພວກຄອມມິວນິດ ຫຼາຍກວ່າ. ແຕ່ເປັນຫຍັງຈັ່ງເສຍປຽບ? ເປັນຫຍັງຈັ່ງເສຍໄຊ? ເພາະວ່າຄອມມິວນິດເຂົ້າມາແຊກແຊງໃນໝູ່ທະຫານ, ເຂົ້າມາແຊກແຊງໃນໝູ່ນາຍພົນນາຍພັນ, ເຂົ້າມາຕີສະໜິດ, ເຂົ້າມາສ້າງພັກສ້າງພວກ. ຂ້າພະເຈົ້າຊິບອກວິທີໃຫ້ເດີ, ຄອມມິວນິດມັນມານະ, ມັນເຂົ້າມາເປັນບວດເປັນພະກ່ອນ ແລ້ວກໍຕີສະໜິດ, ຕີທ້າຍຄົວອີກ, ລົມກັບເມຍຜູ້ນັ້ນ, ລົມກັບປ້າຜູ້ນີ້, ລົມກັບອາຍານັ້ນ, ລົມກັບອາຍານີ້, ເວົ້າກັນ ເຮົາເປັນພີ່ນ້ອງກັນ. ຢູ່ທາງປ່າຂ້ອຍກໍມີຜູ້ນັ້ນ, ຂ້ອຍກໍມີຜູ້ນີ້, ໃນເມືອງຂ້ອຍກໍມີຜູ້ນັ້ນ, ໃນເມືອງຂ້ອຍກໍມີຜູ້ນີ້. ເວລາບ້ານເມືອງປ່ຽນແປງ, ພວກເຈົ້ານັ້ນແຫຼະຊິໄດ້ເປັນເຈົ້າເປັນນາຍ. ຄັນເຮົາເຂົ້າໄປກໍຊິຍົກເອົາເຈົ້ານັ້ນແຫຼະເປັນເຈົ້າເປັນນາຍ. ພວກນັ້ນກໍເລີຍລັງເລ ພີ່ນ້ອງ. ແທນທີ່ຊິປາບຄອມມິວນິດກໍບໍ່ໄດ້ປາບເດ້, ເພາະວ່າເປັນພີ່ເປັນນ້ອງກັນເດ້. ເອົ້າ ກຸ່ມຂອງຄຳໄຕນີ້ກະ ຜູ້ໃດເປັນລູກຫຼານໃກ້ຊິດຄຳໄຕ ຊິເປັນແກວເປັນລາວກະຢ່າ ມັນໃກ້ກັນທັງເມຍທັງຜົວ ກະລໍພວກນີ້ຊິຂຶ້ນມາກຳອຳນາດ. ບັດກຸ່ມຂອງໜູຮັກນີ້ກະເປັນກຸ່ມໜຶ່ງອີກ ລໍພວກນີ້ກະບໍ່ຕ້ອງເຮັດຫຍັງ ໃຫ້ມັນມີການປ່ຽນແປງ ແລ້ວເຮົາຊິໄດ້ກຳອຳນາດ. ສຸດທ້າຍຄົນພວກນີ້ກໍຫຼົງກົນ ຮັບໃຊ້ເຂົາໂດຍທາງອ້ອມ, ຮູ້ເຂົາເປັນສັດຕູມານອນຢູ່ໃນບ້ານເຈົ້າກໍບໍ່ໄດ້ປະກາດ, ບໍ່ໄດ້ໃຫ້ຮູ້ ຄອມມິວນິດມານອນຢູ່ຫັ້ນ. ໃນວັດກໍມີຄອມມິວນິດມານອນ, ໃນບ້ານກໍມີຄອມມິວນິດມານອນ, ແຕ່ບໍ່ເຮັດຫຍັງ ເພາະວ່າເວລາມັນມີການປ່ຽນແປງກໍຊິໄດ້ເປັນເຈົ້າເປັນນາຍ, ຊິໄດ້ເພິ່ງພາອາໄສ. ສຸດທ້າຍທຸກຄົນມີການອຶ້ມອ້ຳໄວ້ເບິດ, ມີການກົດປິດລັບໄວ້ເບິດ. ສຸດທ້າຍມີການປ່ຽນແປງມາ, ພວກນັ້ນເຂົາບໍ່ໄດ້ເອົາເລີຍ. ພວກທີ່ຫວັງຢາກໄດ້ຫັ້ນນະ, ພວກທີ່ຫວັງກິນນ້ຳບໍ່ໜ້າຫັ້ນນະ, ຖືກເອົາໄປຂ້າຈົນໝົດ ພີ່ນ້ອງ. ຕາຍໄປ ພວກນາຍຮ້ອຍນາຍພັນ, ພວກນາຍພົນນາຍພັນທີ່ເວົ້າໃຫຍ່ແຕ່ກີ້ຫັ້ນນະ, ຫຼົງກົນຂອງພວກນີ້ຕາຍ. ຂ້າພະເຈົ້າບອກແລ້ວ, ບອກນາຍພົນ, ບອກນາຍພັນ, ເພິ່ນກໍບໍ່ເຊື່ອ. ເພາະຕອນນັ້ນເຂົາມີອຳນາດ, ເຂົາບໍ່ຟັງເຈົ້າໃດ. ຂ້າພະເຈົ້າເປັນນັກຮຽນນ້ອຍໆ, ເຂົາຊິຟັງເຮັດຫຍັງ? ຂ້າພະເຈົ້າໄປເລົ່າໃຫ້ຟັງ, ເຂົາກໍບໍ່ເຊື່ອ. ກໍບໍ່ແຕກຕ່າງຫຍັງຄືປະເທດໄທຄູ່ມື້ນີ້. ປະເທດໄທເຂົາກໍໃຫຍ່ມາກ ຈົນເຂົາໄມ່ຢາກຟັງເດັກນ້ອຍນັ້ນແຫຼະ. ຜົມກໍຫວັ່ນຢູ່ເໝືອນກັນນະ ເພາະຢູ່ໃນໄທເວລານີ້ຕັ້ງລັດຖະບານເປີດໃໝ່ ຄົນຕ່າງຊາດເຂົ້າມາເຊົ່າທີ່ດິນຈຳນວນ 99 ປີ ມັນໄປໝົດ ມັນນັ້ນໄປໝົດ ທີ່ທັງຈີນເທົາ ແຂກເທົາ ແລະ ຄົນຊາດອື່ນ ເຂົາມາສ້າງອິດທິພົນແຍ່ງການທຳມາຫາກິນຂອງຄົນໄທໄປໝົດ. ນັ້ນແຫຼະ ເມືອງລາວກໍເປັນແບບນັ້ນແຫຼະ ກ່ອນມັນຊິລົ້ມ. ດັ່ງນັ້ນ ການຄໍຣັບຊັນຂອງຄົນນະ ໃນລະດັບສູງນະ ຖ້າມັນມີຕົວນັ້ນແຫຼະ ມັນຈະເສຍ. ແລະ ລະບອບຄອມມິວນິດມັນມານຳແນວນີ້ ພີ່ນ້ອງ. ເດັກນ້ອຍໃນອາເມລິກາ ແລະ ການາດາ ເຂົາຍັງຮູ້ຄວາມ ຮູ້ຮອດມື້ບຸນປີໃໝ່ລາວ ເດັກນ້ອຍກຳລັງຍ່າງເປັນ. ແມ່ນແລ້ວ ເພາະວ່າການອົບຮົມເຂົາ ການອົບຮົມເຂົາສອນເດັກນ້ອຍໃຫ້ເປັນຄົນດີ, ເຂົາບໍ່ໃຫ້ໃກ້ຢາເສບຕິດ. ນ້ອຍໜັກນ້ອຍໜາ ຖ້າຄົນບໍ່ນັ້ນຈະເປັນ. ສະບາຍດີ GX ສະບາຍດີສອນ. ດັ່ງນັ້ນປະເທດເຂົານີ້ປົກປ້ອງເດັກນ້ອຍ ຮັກສາເດັກນ້ອຍ. ພາໄປຫຼິ້ນ ພາໄປທ່ຽວ ໄດ້ກິນໄດ້ຢາກ. ໂອ້ຍ ຫຼານຂ້າພະເຈົ້າຈະແມ່ນມັນ ສ່ຳມັນຢູ່ໃນເມືອງສະຫວັນ. ອັນນີ້ເກີດຢູ່ນີ້ ຜູ້ໃດເກີດຢູ່ນີ້ແມ່ນຄົນມີບຸນເດີ. ແຕ່ເຂົາຊິຮູ້ຈັກວ່າເຂົາມີບຸນນະ ເຂົາບໍ່ຮູ້. ເຂົາສະໜຸກຫຼາຍ ເຂົາກໍວ່າເຂົາໄດ້ ໄດ້ຫຍັງກໍ ອັນວັນເກີດກໍໄດ້ ລາງວັນ ໄດ້ຂອງຂວັນຫຼວງຫຼາຍພາຍມາກ ເດັກນ້ອຍເກີດຢູ່ນີ້ ໄດ້ຢູ່ດີກິນດີ ເຫັນບໍ່? ສະໄໝຂ້າພະເຈົ້ານີ້ ບໍ່ມີລາງວັນຫຍັງ ບໍ່ມີຂອງຂວັນຫຍັງ ວັນເກີດກໍບໍ່ມີ. ຢາກໄດ້ຂອງຫຼິ້ນເຮັດຫຍັງ? ໄປເອົາໄມ້ງິ້ວມາ ຕັດເປັນທ່ອນ ແລ້ວກໍເອົາໄມ້ສຽບເຂົ້າເປັນລົດ ຂີ່ລົງ ຂີ່ລົງ ຂີ່ລົງໂພນ. ບາດລໍ້ມັນຫັກນີ້ ຫົວປັກຂີ້ທຽມໄປເດ້. ເຫັນບໍ່? ອັນນັ້ນແຫຼະລາງວັນ ໂຕເອງກໍເຮັດ ເອົາໄມ້ງິ້ວມາເຮັດລໍ້. ບາດຫຼານຂ້າພະເຈົ້ານີ້ເຄື່ອງຫຼິ້ນ ວັນເກີດຊື່ໆ ເຄື່ອງຫຼິ້ນ 200 ໂດລາ ຂອງຂວັນເປັນສີ່ຫ້າຊິ້ນ 100 ໂດລາ 200 ໂດລາກໍມີ 50 ໂດລາຂຶ້ນເມືອ 100 ໂດລາຂຶ້ນເມືອ ຄັນເຄື່ອງອັນເຕເລກໍມັງຫັ້ນນະ. ສົມມຸດລົດຈັ່ງຊີ້ນະ ເຕເລກໍມັງ ເປັນ 100 200 ໂດລາໃດ ອັນໜຶ່ງນະ. ເຫັນບໍ່? ຂ້າພະເຈົ້າຍັງວ່າສະອອນເດ້ ສະໄໝເດັກນ້ອຍຢູ່ນີ້ນະ. ດັ່ງນັ້ນເຂົາເກີດມາຢູ່ໃນບ່ອນມັນຈະເລີນ ອັນນີ້ຈັ່ງແມ່ນຈະເລີນ. ຢູ່ເມືອງລາວເຈົ້ານັ້ນ ເຂົາເຫັນວັດຖຸແລ້ວເຂົາວ່າຈະເລີນໂລດ. ເຂົາແຍກບໍ່ອອກວ່າຄວາມຈະເລີນມັນແມ່ນຫຍັງ. ດັ່ງນັ້ນ ອາຈານຄືບັກອັງເຕີນນີ້ ຂ້າພະເຈົ້າບອກວ່າບັກນີ້ເປັນຄົນເນລະຄຸນຊາດ. ບັກນີ້ເປັນຄົນປິດຫູປິດຕາປະເທດຊາດ. ບັກນີ້ມີສ່ວນປະກອບໃຫ້ລະບອບການປົກຄອງເປັນແບບນີ້. ພວກທີ່ຮຽນມາຈາກປະເທດໂຊວຽດ ປະເທດສັງຄົມນິຍົມຫຍັງກໍຕາມ, ເດັກນ້ອຍລາວຢູ່ໃນລາວ ຄູພາກິນເບຍ ສູບຢາ ກໍມັນບໍ່ມີລະບຽບຫຍັງວະ. ບັກອັງເຕີນມັນກໍເປັນໂຈນ. ຄູບາແບບບັກອັງເຕີນຄືຊິຫຼາຍ ອັນນາຍຄູຂອງມັນຫັ້ນນະ ອາຈານຄືມັນນະ. ຄົນດີຄືຊິບໍ່ຢາກມີແລ້ວ. ເຫັນບໍ່ລະ? ຄັນຜູ້ໃດຢາກໄດ້ຄະແນນກໍຕ້ອງໄປນອນນຳອາຈານ ຈັ່ງໄດ້ຄະແນນ ຈັ່ງເສັງໄດ້. ຕ້ອງເປັນເຫຍື່ອຊະກ່ອນ. ແລ້ວກໍບໍ່ມີໃຜສອບສວນ ບໍ່ມີໃຜຈັບ ບໍ່ມີໃຜເອົາເລື່ອງ. ຢູ່ໃນບ້ານຂ້າພະເຈົ້ານີ້ ໃນການາດານີ້ນະ ແຕະໜ້ອຍໜຶ່ງກໍບໍ່ໄດ້ ແຕະເດັກນ້ອຍນະ ຖືກໄລ່ອອກໂລດ. Abuse ອຳນາດກໍບໍ່ໄດ້ເດ້. ພອນວ່າເດັກນ້ອຍຢູ່ລາວ ຄູພາກິນເບຍ ກິນຢາ ສູບຊາ. ນີ້ຄວາມເສຍຫາຍ. ໄປເບິ່ງເບິ່ງ ບັກອັງເຕີນມັນເວົ້າຄວາມຈິງບໍ່ພວກເຈົ້າ? ພວກເຈົ້າໄປເບິ່ງຂ່າວໂລກດູ ມັນວ່າເຮົາໂງ່ເດ້. ເຮົາຟັງຂ່າວທົ່ວໂລກ ເລື່ອງອີຣານ ເລື່ອງອາເມລິກາ ເລື່ອງຍົນອາເມລິກາຕົກ ເຮົາກໍຟັງ. ຍົນ B-52 ຕົກຫັ້ນນະ ຕົກຢູ່ໃນຄາລິຟໍເນຍບໍ ເຂົາຊ້ອມລົບຫັ້ນນະ ແລ້ວເຂົາຕົກ. ກໍເສຍໃຈນຳພວກຄົນອາເມລິກາເສຍຊີວິດໄປແປດຄົນບໍ ຍົນຕົກ. ມັນເປັນ accident ເປັນອຸບັດຕິເຫດເນາະ. ໂອ້ຍ ໝົດແລ້ວ ຕຳຫຼວດລາວ ທະຫານລາວ ໄປຝຶກໂຣໂບໝົດແລ້ວ. ໂຕເຂົາເອງນັ້ນແຫຼະເປັນໂຣໂບນະ ພວກຕຳຫຼວດລາວກໍເປັນຫຸ່ນເຊີດນັ້ນແຫຼະ. ມັນເປັນແບບນີ້ແຫຼະ. ເອົາເນາະ ພີ່ນ້ອງ ມື້ນີ້ນະ ກໍມາບອກເລື່ອງອາຈານ ເລື່ອງການຕົວະ ເລື່ອງການຫຼອກ ເລື່ອງການບິດເບືອນຂໍ້ມູນທັງເບິດ. ໄປບໍ່ມາເປັນ 2 ອາທິດ. ນັ້ນແຫຼະ ຕິດຢາເສບຕິດນະເປັນຂະບວນ ຂາຍໂຕກໍເປັນຂະບວນໃນລາວນະ. ເດັກນ້ອຍຜູ້ຍິງກາຍເປັນໂສເພນີ. ເດັກນ້ອຍຜູ້ຊາຍລາວປະສົດກິນຢາບ້າ. ຍຸກນີ້ເປັນແບບນີ້ ຍຸກປະເທດລາວເປັນແບບນີ້ ກໍເສຍດາຍເດີ. ໜ້າສົມເພດເວທະນາ ອະນາຄົດຂອງເດັກນ້ອຍລາວໃນປະເທດເນາະ. ຂອບອົກຂອບໃຈຫຼາຍໆ. ຖ້າມື້ນີ້ພວກທ່ານບໍ່ສຶກສາ ພວກທ່ານບໍ່ຄົ້ນຄວ້າ ພວກທ່ານບໍ່ໃສ່ໃຈ ຜູ້ໃດກໍເຫັນແກ່ໂຕເບິດຫັ້ນນະ ປະເທດລາວເຮົາຊິເປັນຈັ່ງໃດກໍຄິດເອົາເດີ. ຂອບອົກຂອບໃຈຫຼາຍໆ. ລາຕີສະຫວັດສຳລັບຄົນຢູ່ປະເທດລາວ ປະເທດໄທ. Good night, bonne nuit, au revoir, à demain, see you tomorrow, thank you, bye bye. ລູກພໍ່ບ້ານກໍຍັງກິນແມ່ນບໍ່ແທນ? ນັ້ນແຫຼະ ບໍ່ແມ່ນແຕ່ລູກພໍ່ບ້ານນະ ເປັນເບິດບ້ານ. ກອງລາດກອງຫຼອນກໍຕິດຢາເສບຕິດ ໃຊ້ອຳນາດປ່າເຖື່ອນ ເອົາອຳນາດລັດອຳນາດພັກ ມາກົດຂີ່ຂົ່ມເຫງກັນດ້ວຍກັນ ບໍ່ມີຄວາມຍຸຕິທຳ ບໍ່ມີຄວາມຖືກຕ້ອງ ກາຍເປັນໂຈນເປັນມານ ຈິດໃຈເປັນໂຈນເປັນມານກັນໄປເບິດແລ້ວ.